ສະຫວັດດີຈ້າ, ທັກທາຍກັນຢູ່ທີ່ສວນກະເສດນານອກບ້ານ. ສຳລັບມື້ນີ້ພາມາຊົມຊີຫອມອາຍຸ 20 ກວ່າມື້ເນາະຈ້າ, ກະຊິໄດ້ປະມານນີ້. ເຮົາໃສ່ປຸຍທາງດິນ, ສີດພົ່ນຮໍໂມນທາງໃບໃຫ້ຕົ້ນພືດແຂງແຮງ. ອາຍຸຂອງຊີຫອມ 50 ກວ່າມື້, ເຮົາກະເລີ່ມຖອນສົ່ງແມ່ຄ້າໄດ້ແລ້ວຈ້າ. ສ່ວນທາງສວນຂອງເຮົາເນາະຈ້າ, ກະຊິເຮັດໄວ້ຫຼາຍລຸ້ນ ເພື່ອເຮົາຊິໄດ້ຖອນສົ່ງແມ່ຄ້າໄດ້ເລື້ອຍໆເນາະຈ້າ. ສ່ວນນີ້ກະຊິເປັນລຸ້ນທີສອງ ທີ່ເຫັນປາຍໜານພຸ້ນເນາະຈ້າ. ນີ້ເຮົາກະຊິເລີ່ມລົງຫອມແບ່ງ, ນີ້ກະເປັນລາຍໄດ້ເສີມອີກຊະນິດໜຶ່ງ ນອກເໜືອຈາກພິກ ຈາກອ້ອຍຂອງເຮົາເນາະຈ້າ. ສ່ວນພິກເຮົາກະຊິເລີ່ມໂລະແລ້ວ ເກັບຕາກ ເພາະຕົ້ນກ້າໃໝ່ກະໃນຊ່ວງເດືອນສິງຫາ ເພື່ອເຮົາຊິເຮັດໃຫ້ມັນອອກໜ້າຝົນທັນລາຄາເນາະຈ້າ. ນີ້ກະຊິເປັນສວນກະເສດນານອກບ້ານຂອງເຮົາ ສາມາດສ້າງລາຍໄດ້ໄດ້ຕະຫຼອດເນາະຈ້າ. ໄດ້ບໍ່ຫຼາຍ ແຕ່ເຮົາກະໄດ້ທຸກມື້ເນາະຈ້າ.